ເອົ້າ ບໍ່ກ້າ ບໍ່ກ້າເນາະເຈົ້າ ໃຈບໍ່ກ້າຈະບໍ່ໄດ້ຂີ່ຊ້າງງາແຫຼະ. ເອີ ມາເອົາພີ້ ພີ້ ແລ່ນໄປຫຍັງກັບພຸ້ນ? ຮອດບໍ່ເບິ່ງຮອດຖົ່ວເຮົາໂຍນໃຫ້ ເຫັນບໍ່ຖົ່ວນີ້? ຮະ ນຶກວ່າຈະບໍ່ເຫັນ. ກະລອກຍັງນ້ອຍຄັບ. ຫຶ ໂຕນັ້ນຄືອ້ວນແທ້. ໂອ້ ກະລອກໂຕນັ້ນຕົວນີ້ ໂຕອ້ວນໆທີ່ຜົມເຄີຍຖ່າຍທຳຄລິບເມື່ອອາທິດກ່ອນໆ. ກະລອກໂຕນີ້ຮູ້ຈັກມຸມກ້ອງດີຂະໜາດເດ້ພີ່ນ້ອງ. ຜົມເຄີຍຖ່າຍທຳຄລິບເລື້ອຍໆຢູ່ນີ້. ຈັບມາເປັນດາລາໄດ້ງ່າຍໆເດ້ນີ້. ຮູ້ຈັກມຸມກ້ອງ ຮູ້ຈັກວ່າເຮົາຖ່າຍທຳຄລິບວິດີໂອ ເວລາເຂົາມາເອົາບັກຖົ່ວແລ້ວກໍແລ່ນ ແລ່ນແຕ່ວ່າບໍ່ຫັນກົ້ນໃຫ້ເຮົາເດ້ພີ່ນ້ອງ. ເພິ່ນຈະແລ່ນອອກໄປແລ້ວເພິ່ນກໍຈະຫັນຂ້າງວັບ ຄືນມາໃຫ້ເຮົາຖ່າຍຄລິບວິດີໂອໄດ້ແບບງາມໆ. ເປັນກະລອກທີ່ຮູ້ຈັກຄວາມຂະໜາດ. ເຂົ້າມານີ້ ເປັນກະລອກທີ່ຄ່ອນຂ້າງເຊື່ອງຕົວໜຶ່ງຄັບ. ແຕ່ວ່າໂຕນັ້ນຢູ່ໄກພີ່ນ້ອງນະ ໂຕນັ້ນຈະອອກດຳທອງແດງ ແຕ່ວ່າໄປຢູ່ໄກໂພດ. ໂອ້ຍ ຈະໄດ້ນອນກິນແບບສະບາຍໃຈເດ້ເນາະພີ່ນ້ອງ ໄປນອນເມດກິນເພດນີ້. ໃຊ້ຊີວິດມີຄວາມສຸກແຮງເນາະເຈົ້າ. ກໍສຳພໍເພິ່ນບໍ່ໜີຈາກສວນນີ້ຈັກເທື່ອພີ່ນ້ອງ. ມີຄົນເອົາອາຫານມາໃຫ້ກໍນອນກິນເມບ ເມບເອບເພບເລີຍ. ສະຫວັນ ສະຫວັນຂອງຂ້ອຍ ເພິ່ນກໍຊິວ່າເດ້ເນາະ. ໂລກນີ້ເປັນຂອງฉัນ ຄິດພໍ້ຕະຫຼົກສະໄໝແຕ່ກີ້ ໂລກນີ້ເປັນຂອງໜ້ອງຜູ້ດຽວ. ອາຫານກໍມີຄົນເອົາມາໃຫ້ ປະເຄນໃຫ້ ກິນຈົນໄດ້ນອນເມບກິນ. ຜົມຊິຫຍັບເຂົ້າໄປໃຫ້ເບິ່ງ ຊິພາພີ່ນ້ອງເບິ່ງໃກ້ໆ. ເປັນຕາຊັງແທ້ເດ້ພີ່ນ້ອງ ລຸກຂຶ້ນເລີຍ ນອນເມບເອບເພບຢູ່. ເອົາທ້ອງແດ່ຫັ້ນ ຍ່າງເຕັງເລງຢູ່ຫັ້ນ. ບໍ່ສົນໃຈຟ້າດິນຫຍັງແລ້ວເນາະ ຂໍແຕ່ວ່າຂ້ອຍໄດ້ກິນ. ໃຫ້ເຮັດຫຍັງກໍເຮັດຄືວ່າ. ເອົ້າ ກິນບໍ່?